ယရဏတရားယရဏသံဃာယရဏဆရာသမားတို့အားယုတိမြတ်တို့လက်ဆောင်မိုးရရှိကိုပူဇော်ပူမြော်မှန်းလျောက်ကြောကြာရသောပူဇွန်တပနာမစေရဏတရားပညာဝိရိယတို့ကြောင့်အန္တရေခသိင်ပိခသိင်ကြောင့်ညာခသိင်ပြဘာရခသိင်တို့မှအခါခသိင်ကင်းကျင်လွင်ပြောင်းမကြမရောက်ကြကုန်သည်သာဖြစ်၍မိမိတို့အလိုရှိအတောင့်တအသောမိုးမတည်အမြဲနေသောနှိပ်ပန်းတို့၎င်းဒုက္ခကသင်ကင်းခြင်းရာဖြစ်သောနိဗ္ဗာန်သို့၎င်း၊ထောက်မာယာကိလေသာတို့၏ချုပ်ရာငြိမ်းရာသိညာဖြစ်သောနိဗ္ဗာန်သို့၎င်းမိမိတို့အာထုဆဲဖြစ်သောဝိပဿနာဉာဏ်သည်လင်းမြန်စွာမဲ့ဉာဏ်သို့ကျေးဇူးပြု၍နိဗ္ဗာန်သို့မျက်မှောက်ပြုနိုင်သည်ဖြစ်စေ Gisami, Tangandrana Gisami, Ogandrana Gisami, Tangandrana Gisami, Tangandrana Gisami, Tutiambi Bodandrana Gisami, Tutiambi Tangandrana Gisami, Tutiambi Tangandrana Gisami.တတိယံဘိဗုဒ္ဓံ තර ဏံ ကိစ္ဆာမိ တတိယံဘိဓမ္မံ තර ဏံ ကိစ္ဆာမိ တတိယံဘိသံဃံ තර ဏံ ကိစ္ဆာမိ တတိယံဘိဗုဒ္ဓံ තර ဏံ ကိစ္ဆာမိ တတိယံဘိဓမ္မံ තර ဏံ ကိစ္ဆာမိ တတိယံဘိသံဃံ තර ဏံ ကိစ္ဆာမိ තර ဏဂမဏံ ပရိပုဏံပါဏာတိပါဒဝေရမဏိသိက္ခာပဒံသမာရိယာမိပါဏာ